ແລ້ວ. ຄັ້ງນີ້ຕ້ອງລວມກັນໃຫ້ໄດ້ ສົ້ມກັບແດງນັ້ນ. ສັດຕູການເມືອງຄືເປັນຜະເດັດການ, ສັດຕູການເມືອງຄືໄມ່ໃຊ່ລະບອບປະຊາທິປະໄຕ. ເອົາສຽງສ່ວນຫຼາຍໃຫ້ໄດ້. ຜູ້ໃດ ຖ້າແດງໄດ້ສຽງສ່ວນຫຼາຍ ກໍເປັນລັດຖະບານ, ສົ້ມເປັນຜູ້ຮ່ວມມື. ຖ້າສົ້ມໄດ້ສຽງສ່ວນຫຼາຍ ແດງກໍຮ່ວມມື. ອັນນີ້ຄືຈະໄປລອດ ພີ່ນ້ອງ. ລຸງເວົ້າແຈ້ງແລ້ວໃດ໋ນີ້ໃດ໋. ຄັ້ງນີ້ແດງກັບສົ້ມເປັນຝ່າຍປະຊາທິປະໄຕເໝືອນກັນ, ຈັບມືກັນເປັນລັດຖະບານຢ່າງແນ່ນອນ. ນີ້ທີ່ລຸງຕ້ອງການ, ຢ່າງນີ້ລຸງຕ້ອງການ. ໃຜກໍໄດ້ ຢ່າຖຽງກັນ ຢ່າຜິດກັນ, ເວົ້າກັນໃຫ້ມັນຖືກ. ຫາສຽງກໍຫາສຽງຕາມກະຕິກາ, ເຮັດຕາມກະຕິກາ, ຢ່າຄຽດຢ່າຂົມ. ສ່ວນປະຊາຊົນຜູ້ຖານສຽງນີ້ ຢ່າຜິດກັນສອງຄົນອັນນີ້, ຢ່າຜິດກັນ, ຫາສຽງໃຫ້ມັນໄດ້. ຜູ້ໃດໄດ້ສຽງຫຼາຍ ຜູ້ນັ້ນເປັນລັດຖະບານ, ຍອມຮັບກັນດ້ວຍສຽງກະຕິການະ. ບໍ່ແມ່ນລູກແຊກແຊງເດີນີ້ເດີ, ບໍ່ແມ່ນລຸງມາແຊກແຊງການເມືອງໄທໃດ໋. ລຸງແນະນຳເພື່ອວ່າເປັນປະຊາທິປະໄຕແລ້ວຕ້ອງຄິດເຖິງບ້ານເມືອງ, ຄິດເຖິງອະນາຄົດ. ແລ້ວເລື່ອງມະນຸດສະທຳ, ເລື່ອງມະນຸດສະຍະຊົນຕ້ອງມາກ່ອນກ້າວສຳຄັນ. ໂລກເຂົາທຸກວັນນີ້ ຖ້າໃຄປະຕິບັດຕາມຫຼັກການສາກົນ ເລື່ອງມະນຸດສະທຳ, ເລື່ອງມະນຸດສະຊົນ, ລັດຖະບານນັ້ນມີເຄຣດິດ, ມີເຄຣດິດ, ມີເງື່ອນໄຂທີ່ເຂົາຈະພູດຈານຳ, ທີ່ເຂົາຈະຮ່ວມມືນຳ, ທີ່ເຂົາຈະເຂົ້າໃຈ. ການຄ້າ, ການລົງທຶນ, ການເມືອງ ຢູ່ນັ້ນໝົດນະ. ຂໍໂທດພີ່ນ້ອງນະ, ຢູ່ນັ້ນໝົດ. ໄມ່ຕ້ອງໄປດີ້ນລົນອະໄລ, ໄມ່ຕ້ອງດີ້ນລົນອະໄລ, ແຄ່ເຮົາເປັນຕົວຢ່າງແລ້ວ ເຂົາຈະເລ່ນມາຫາ. ອາເມລິກາຈະມາເອງ, ຢູໂຣບຈະມາເອງ, ທຸກຊາດຈະເດີນມາເອງ. ທຸກວັນນີ້ເຂົາຫ່າງເຫີນເພື່ອອະໄລ? ເພາະອະໄລ? ເຮົາກໍຮູ້ກັນຢູ່ແລ້ວ, ໄມ່ຕ້ອງພູດ. ສຳລັບພີ່ນ້ອງຄົນໄທນະ, ຖ້າຈະກໍ່ສົງຄາມ, ຜົມກໍບອກແລ້ວ, ຕາຍໄປແລ້ວເດ້, 15 16 ສົບແລ້ວເດ້, ຕາຍໄປແລ້ວ. ຈະໄດ້ຫຼືໄມ່ໄດ້ກໍຍັງໄມ່ຮູ້, ຍຶດມາໄດ້ຈະເປັນຂອງຕົວເອງຫຼືກໍຍັງໄມ່ຮູ້, ຍັງໄມ່ຮູ້. ນີ້ ແລ້ວຝ່າຍນັ້ນກໍຕາຍ, ຝ່າຍນີ້ກໍຕາຍ, ແຄ້ນກັນໄມ່ຈົບ. ແລ້ວຄົນທີ່ຕາຍເອົາຄືນໄດ້ໄໝ? ໄມ່ໄດ້. ບາດເຈັບແຂ້ງຂາກຸດຂາຂາດ, ຈະເອົາເງິນໄປໃຫ້ເທົ່າໃດກໍໄມ່ຄຸ້ມ. ໄດ້ໄໝ? ໄມ່ໄດ້. ປະເທດທີ່ພັດທະນາແລ້ວ ເຂົາຈະຫຼີກລ່ຽງສົງຄາມນະຄັບ. ແຕ່ຄົນທີ່ຍຸຍົງໃຫ້ເກີດສົງຄາມນັ້ນ ເພື່ອໄດ້ຜົນປະໂຫຍດ, ໃຫ້ຈີນໄດ້ປະໂຫຍດ, ຈີນໃຫ້ເງິນ. ຈີນໃຫ້ເງິນ, ໃຫ້ໂຄສະນາເພື່ອສົງຄາມ. ຈີນໃຫ້ 11 ໄຮໂລນັ້ນແຫຼະ. ອ້າຍຈີນນີ້ມັນ 11 ໄຮໂລແນ່ໆ. ມັນໄມ່ມີຫຼັກການຄືອາເມລິການະ. ອາເມລິການີ້ ຖ້າເຂົາບອກວ່າເຂົາໄມ່ໃຫ້ ເຂົາກໍໄມ່ໃຫ້. ເຫັນບໍ່ລະ? ດັ່ງນັ້ນພີ່ນ້ອງ ທຸກທ່ານຄົງເຂົ້າໃຈແລ້ວນະ. ເຮົາຕ້ອງການອະໄລ? ຕ້ອງການປະຊາທິປະໄຕ, ຕ້ອງການສັນຕິພາບ, ຕ້ອງການຄວາມສະຫງົບສຸກ, ຕ້ອງການເອເຊຍເປັນເໝືອນດັ່ງຢູໂຣບ ຮ່ວມມືກັນ. ເຂົາກໍເຈັບເໝືອນກັນ, ເຢຍລະມັນເຄີຍຂ້າຝຣັ່ງເສດຕາຍໄປເຍອະ, ແຕ່ເຂົາກໍຈັບມືກັນນະ, ເຂົາເດີນໄປດ້ວຍກັນນະ. ທຸກປະເທດນະ ເຂົາກໍເຄີຍຜິດກັນມາກ່ອນ. ຍີ່ປຸ່ນກັບອາເມລິກາເຄີຍຂ້າກັນ, ເຄີຍຖິ້ມນິວເຄລຍໃສ່ກັນ, ເຂົາກໍຈັບມືກັນມາກ່ອນ. ບັກນີ້ກໍປ່ອຍໄປຫຼາຍລະ ມັນລົບກວນປະສາດເວີຍ. ເອົາມັນຊະ, ປິດປາກມັນໄວ້ແລ້ວ. ດັ່ງນັ້ນພີ່ນ້ອງ, ຄົນໂງ່ມັນກໍໂງ່ຢູ່ນັ້ນແຫຼະ, ຄົນຕາບອດມັນກໍຕາບອດຢູ່ນັ້ນແຫຼະ, ຄົນມືດມັນກໍມືດຢູ່ນັ້ນແຫຼະ, ຄົນເປັນແນວໃດມັນກໍເປັນແນວນັ້ນແຫຼະ, ມັນປ່ຽນບໍ່ໄດ້ດອກ, ມັນປ່ຽນບໍ່ໄດ້ເນາະ. ດັ່ງນັ້ນພີ່ນ້ອງ ແມ່ນແລ້ວ ຖືກຕ້ອງນຳຈອນ ຮູ້ແລ້ວ. ດັ່ງນັ້ນພີ່ນ້ອງ ໃນເມື່ອວ່າໂລກນີ້ເຂົາກຳລັງປ່ຽນໄປ, ເຂົາກຳລັງປ່ຽນໄປ, ໃນຕາເວັນອອກກາງກໍງຽບໆໄປແດ່ແລ້ວ. ໃນອາເມລິກາໃຕ້ ເວເນຊູເອລາກຳລັງເລັ່ງຮີບກັນຕອນນີ້. ໃນຢູໂຣບ ຣັດເຊຍເປັນຝ່າຍຍ່ຳແຍ່ ທະຫານຕາຍເຍີະ ຕາຍກັນເຍີະ. ນີ້ແຫຼະພີ່ນ້ອງ ໃນເມື່ອວ່າຢູເຄຣນເປັນປະເທດນ້ອຍໆ ແຕ່ເຮັດໃຫ້ຣັດເຊຍຕ້ອງສູນຫາຍຢ່າງເຮືອດຳນ້ຳ ໂປໂລຫົວຂຶ້ນມາເຂົາກໍຍິງຕູມ T-52 ເອົາຫຍັງ K-52 ບິນຕົບໆໆມາ ເຂົາກໍຕູມ ເສັດ. ເຮືອລົດໄຟແລ່ນມາ ເຂົາກໍເອົາເສັດ. ທຸກສິ່ງທຸກຢ່າງໃນໂລກປັດຈຸບັນນີ້ເຫັນຈະໆ. ໄປເຫັນຈະໆ ພີ່ນ້ອງ. ດັ່ງນັ້ນໃນຢູໂຣບ ທຸກຄົນກໍຮູ້ຈັກຄວາມຈິງແລ້ວ ສະບາຍດີວອນ ທຸກຄົນຮູ້ຄວາມຈິງແລ້ວ ສຳລັບຢູໂຣບ. ມາສຳລັບເອເຊຍ ບາດນີ້ຂ້າພະເຈົ້າຈະເວົ້າເລື່ອງເອເຊຍ ເພື່ອໃຫ້ພີ່ນ້ອງເຮົາມີຄວາມຫວັງກັນຫຼາຍຂຶ້ນ. ໃນເອເຊຍນີ້ ອາເມລິກາເຂົາເຂົ້າມາດົນແລ້ວ ເຂົາເຂົ້າມານານແລ້ວ ເຂົາຕຽມການນານແລ້ວ. ພໍ່ໃຫຍ່ໂດນັລ ທຣຳນີ້ໄປຍີ່ປຸ່ນ ຈັບມືຖືແຂນກັບຍີ່ປຸ່ນ ເພື່ອປົກປ້ອງ ສະບາຍດີພິທັກ ເພື່ອປົກປ້ອງຍີ່ປຸ່ນ ປົກປ້ອງເກົາຫຼີໃຕ້. ເກົາຫຼີໃຕ້ກັບຍີ່ປຸ່ນຈະມາລາວ ຈະມາລົງທຶນລົງຮອນ ເພື່ອແຍກລາວອອກຈາກຈີນ. ເຂົາຈະມາ ເຂົາຈະມາແຮງໃດ໋ພີ່ນ້ອງ ຈະມາແຮງ. ຍີ່ປຸ່ນ ເກົາຫຼີໃຕ້ ອັນນີ້ເປັນຄົນເອເຊຍດ້ວຍກັນ ເຂົ້າໃຈກັນມາກ. ຄົນທີ່ເຂົ້າໃຈເຮົາໃນເອເຊຍນີ້ ມີຄົນຍີ່ປຸ່ນ. ຂະໜາດພີ່ນ້ອງເຮົາເມືອງໄທກໍເຂົ້າໃຈຢູ່ ແຕ່ວ່າເພິ່ນເຮັດຫຍັງບໍ່ໄດ້. ແຕ່ຄົນຍີ່ປຸ່ນເຂົາເຮັດໄດ້ ເຂົາມາລົງທຶນ ທຶນຂອງເຂົານີ້ໂປ່ງໃສ. ເກົາຫຼີໃຕ້ກໍເຊັ່ນກັນ ທຶນຂອງເຂົາໂປ່ງໃສ ເຂົາບໍ່ໄດ້ເອົາລັດເອົາປຽບ. ນີ້ ແລ້ວເຂົາຕຽມການອັນນີ້ ອາເມລິກາຈະມາ ອາເມລິກາເປັນພີ່ໃຫຍ່ ເປັນສະປອນເຊີໃຫຍ່ຂອງພວກນີ້ ດ້ານຄວາມໝັ້ນຄົງ ດ້ານການທະຫານ ດ້ານອຳນາດ. ນີ້ແຫຼະ ດັ່ງນັ້ນໃນເມື່ອວ່າເລື່ອງລັດຖະທຳມະນູນບໍ ໄດ້ອຳນາດແລ້ວປ່ຽນກໍໄດ້ທຳມະນູນ ບໍ່ມີຫຍັງ ບໍ່ມີຫຍັງເດີ ໄດ້ອຳນາດແລ້ວປ່ຽນກໍໄດ້ທຳມະນູນ ບໍ່ມີຫຍັງ. ເຫັນບໍ່ ພໍ່ໃຫຍ່ທຳ ລາວໄດ້ອຳນາດແລ້ວ ລາວກໍຈັດການກັບເລື່ອງຕ່າງໆນັ້ນນະ ເຫັນບໍ່? ຍ້າຍ ປ່ຽນ ຍຸບ ເຮັດໄດ້ເບິດ ມີອຳນາດແລ້ວ. ຂໍແຕ່ອຳນາດມັນມາເຕັມໆເດີ ໃຫ້ເຂົ້າໃຈຈັ່ງຊັ້ນ. ດັ່ງນັ້ນພີ່ນ້ອງ ໃນເມື່ອວ່າສອງປະເທດຍີ່ປຸ່ນກັບເກົາຫຼີໃຕ້ມາ ຄົນລາວຕ້ອງເປີດໃຈເດ້ ຄົນລາວຢ່າໄປຮຽນແບບແກວເດ້ ຄົນລາວຢ່າໄປຮຽນແບບເຈັກເດ້ ນິໄສໃຈຄໍຕ້ອງປ່ຽນ. ດຽວນີ້ຄົນລາວ ເດັກນ້ອຍເມືອງລາວ ເດັກນ້ອຍເມືອງອາເມລິກາ ເມືອງລາວ ຜູ້ບ່າວຊາວໜຸ່ມບໍ່ເມືອຫຍັງ ເຂົາບໍ່ຈັກເລື່ອງລາວເປັນແນວໃດ ໄປຕີເຂົາ ເອົາຄ້ອນຕີຫົວເຂົາແຕກ ເດັກນ້ອຍລາວນະ ໄປຕີພີ່ຕີນ້ອງໂຕເອງທີ່ເຂົາມາແຕ່ຕ່າງປະເທດ ເຂົາບໍ່ຈັກຫຍັງ. ເຈົ້າເປັນເຈົ້າບ້ານ ເຈົ້າໄປທຳລາຍຈັ່ງຊັ້ນນະ ອັນນັ້ນເປັນຄົນໂງ່ທີ່ສຸດເດີພີ່ນ້ອງເດີ. ລູກຫຼານໂຕເອງມາຈາກເມືອງນອກ ໄປຕີເຂົາວ່າໂຕເອງນີ້ເປັນໃຫຍ່ເປັນເດັ່ນ ບັດແກວມາລູກຫຼານລາວບໍ່ເຫັນຕີພໍບາດ ຕີລູກຫຼານຈາກເມືອງນອກ. ເຂົາບໍ່ຮູ້ຈັກຫຍັງ ເດັກນ້ອຍເວົ້າພາສາລາວກໍບໍ່ເກັ່ງ. ເຂົາເມືອທ່ຽວເມືອຫຍັງ ເຂົາມັກບ້ານພໍ່ບ້ານແມ່ເຂົາ ເຂົາໄປຕີເຂົາ ລາວຕີລາວ ບັດແກວມາຂົ່ມເຫງຊິຕາຍບໍ່ກ້າຕີ. ອັນນີ້ລູກຫຼານຄິດເອົາ ໄປເປີດຫູເປີດຕາເອົາເດີພີ່ນ້ອງເດີ ໄປຟັງເອົາເດີ. ຈີນຈະຢູ່ຍັງໄງກໍຮູ້ຈັກເອົາແຫຼະ. ໃນເມື່ອຈີນເຈົ້າເຮັດບໍ່ຖືກຕ້ອງ ເຈົ້າລຸກລານ ຍີ່ປຸ່ນມາລົງ ມັນມີລະບຽບ ມັນຈ່າຍຄ່າແຮງງານດີ ມັນມີສະຫວັດດີການດີ. ອ້າຍຈີນບໍ່ມີ ເງິນເດືອນບໍ່ຈ່າຍ ໄປເຮັດວຽກໃຫ້ຈີນ ເງິນເດືອນບໍ່ຈ່າຍ ຕົ້ມຄົນລາວ ອ້າຍຈີນ ເພາະມັນທຸກເດ້ ເຫັນບໍ່ລະ? ມັນບໍ່ແມ່ນມັນມີເດ້ຈີນເດ້ ແຕ່ມັນເຮັດໜ້າໃຫຍ່ ເງິນລັດຖະບານໜູນຫຼັງ. ແຕກຕ່າງກັນບໍ່ກັບອັນຍີ່ປຸ່ນ? ແຕກຕ່າງກັນປານຟ້າກັບດິນ. ເກົາຫຼີໃຕ້ເຂົ້າມາລົງທຶນແມ່ນພາກເອກະຊົນເຂົາມີເງິນ. ແລ້ວອາເມລິກາລາວນີ້ມັນຊິໄປລົງທຶນຢູ່ ມັນສົ່ງລູກສົ່ງຫຼານໄປເມືອງລາວເພື່ອຈະໄປເບິ່ງວ່າຈະໄປລົງທຶນໄດ້ບໍ່ ມັນເປັນຕາຢູ່ບໍ່ ເຈົ້າລະໄປຕີຫົວເຂົາຊ້ຳ ຈ້າງເຂົາກໍບໍ່ໄປ. ຄົນລາວຢູ່ໃນອາເມລິການີ້ເປັນມະຫາເສດຖີຫຼາຍຄົນແລ້ວເດີ. ເຈົ້າຍັງບໍ່ເຂົ້າໃຈຫວາ? ມີຫວ່າງເດືອນທີ່ແລ້ວນີ້ຖືກເລກອີກພັນກວ່າລ້ານພຸ້ນ 300 ພັນກວ່າລ້ານພຸ້ນນະ. ບໍ່ແມ່ນ 300 ພັນກວ່າ ແມ່ນແຫຼະ 300 ພັນກວ່າລ້ານ. ຄົນລາວຖືກເດ້ ເຫັນບໍ່ລະ? ດັ່ງນັ້ນເຈົ້າລະຈະໄປທຳລາຍແຕ່ຄົນລາວຫັ້ນນະ. ເຂົາຊິມາຊ່ອຍເຈົ້າ ເຂົາຊິມາເບິ່ງບ້ານເບິ່ງເມືອງ ເຂົາຊິມາສັງເກດເບິ່ງ. ສະບາຍດີລິງນ້ອຍ. ຄົນລາວໃນປະເທດຕ້ອງເບິ່ງກັນ ຕ້ອງບອກກັນ. ຢ່າໄປເຮັດກັບພີ່ນ້ອງໂຕເອງ ລູກຫຼານໂຕເອງ. ເຂົາມາແຕ່ຕ່າງປະເທດ ເຂົາບໍ່ຮູ້ຈັກເລື່ອງອັນຫຍັງໃນລາວຫັ້ນ ກໍບອກເຂົາ ເຕືອນເຂົາ ນ້ອງເອີຍ ຫຼານເອີຍ ລູກເອີຍ ຮັກແພງເອົາກັນແມ້ ສູ່ເຈົ້ານະ. ເຂົາມາກໍໃຫ້ເຂົາມາ ລັດຖະບານເຈົ້າບໍ່ດີຢູ່ແລ້ວ ເຈົ້າພໍໄປຕີເຂົາ ເຈົ້າພໍໄປຂ້າເຂົາ. ບັດເຈັກບັດແກວເຈົ້າບໍ່ເຫັນກ້າເຮັດຫຍັງ ກົ້ມໜ້າຢູ່ຄືໝານີ້ ເຫັນບໍ່? ນີ້ແຫຼະ ໃຫ້ເບິ່ງຄັກໆ ໃຫ້ເອົາຄັກໆ. ສາຍຫຍັງກະຢ່າ ຖ້າຄົນລາວບໍ່ພ້ອມແລ້ວນະ ສາຍຫຍັງກະເຮັດບໍ່ໄດ້. ແມ່ນໄທບ້ານ ແມ່ນໄທເມືອງເບິ່ງເອົາກັນນະ ຢູ່ບ້ານໃດເມືອງໃດແມ່ນປົກປ້ອງເອົາກັນເບິດ ຕ້ອງສາມັກຄີກັນ. ເຫັນບໍ່ລະ? ບັດເຈັກມັນມາ ເຈົ້າເຫັນບໍ່ເຮັດຫຍັງໃຫ້ມັນ? ມັນຍຶດດິນໄຮ່ດິນນາ ມັນຢຽບຫົວ ປິດປາກຢູ່ຄືໝານີ້ ເຫັນບໍ່ລະ? ແມ້ແຕ່ພາກຕະຫຼາດກໍຮັບໃຊ້ເຈັກ ຮັບໃຊ້ຈີນໄປ. ສະບາຍດີບາຊາ. ດັ່ງນັ້ນພີ່ນ້ອງ ຄົນລາວເຮົາມີໂອກາດແລ້ວບາດນີ້ນະ ມີໂອກາດ. ເຂົາໃຫ້ຍີ່ປຸ່ນມາກ່ອນ ເຂົາໃຫ້ເກົາຫຼີໃຕ້ມາກ່ອນ ອາເມລິການີ້ເຂົ້າມານີ້ນະ ເຂົາລົງໂທດເຈົ້າດ້ານນັ້ນແຫຼະ. ອາເມລິກາ ຍີ່ປຸ່ນ ເກົາຫຼີ ໄປລົງທຶນທີ່ໄຫນ ໄມ່ເຄີຍຂ້ຽວແຮງງານ ແຕ່ເຈັກມາລົງທຶນເລືອກຂ້ຽວແຮງງານ ຍັງໄປຮັກມັນທຳໄມ? ແມ່ນທ່ານຄວາມທ່ານປະຢູນໃດ໋. ທະຫານຊຸດຂາວ ແຕ່ກໍມີໜ່ວຍໃດລຸງ? ຍ້ອນແກວໜູນຫຼັງເດັກນ້ອຍລາວ. ກະແກວນັ້ນແຫຼະມັນພາຕີນັ້ນນະ. ຈະຍັງໄປເຮັດແນວໃດ? ເດັກນ້ອຍລາວພວກບໍ່ຮູ້ຈັກທີບ ພວກເຈົ້າກໍຊິຈ່າຍລາຄາໃນອະນາຄົດຫັ້ນແຫຼະ. ພວກເຈົ້າກໍຊິຖືກຕິດຄຸກ ພວກເຈົ້າຊິຖືກລີດເອົາເລື່ອງນັ້ນແຫຼະ. ແຕ່ຕ້ອງເຕືອນກັນໄວ້ກ່ອນ. ພວກບໍ່ຮູ້ຈັກທີບຈັກແດນໄປຮັບໃຊ້ແກວຫັ້ນນະ ມັນບໍ່ແມ່ນລາວ. ອັນເລື່ອງຕີຫັ້ນນະ ເຈົ້າຕີເທື່ອນີ້ນະ ເທື່ອໜ້າເຂົາກໍຮູ້ຈັກວ່າເຈົ້າຕີ. ລະວັງເດີ ລະວັງເຂົາເອົາຄືນເດີ. ໃຈຄົນນີ້ມັນບໍ່ໄດ້ງ່າຍເດ້ ເອົາຄືນເດ້. ຄັນເຂົາເອົາຄືນນະ ເຂົາເຮັດໄດ້ໃດ໋ ຄືລຸງເວົ້າຫັ້ນແຫຼະ. ໄປເຮັດລູກເຮັດຫຼານເຂົານະ 1,000 ບໍ່ໄດ້ 2,000 2,000 ບໍ່ໄດ້ 3,000 3,000 ບໍ່ໄດ້ 4,000 4,000 ບໍ່ໄດ້ 5,000 ຮອດໝື່ນພຸ້ນ. ເຈົ້າຊິໄປໃສລະ? ເຈົ້າຊິໄປໃສ? ລຸງບໍ່ຈັກ. ທະຫານຊຸດຂາວແມ່ນທະຫານຫຍັງ? ລຸງບໍ່ຈັກເນາະ. ໃຫ້ພີ່ນ້ອງຄິດເອົາ. ທະຫານຊຸດຂາວກັບທະຫານມາຣີນ ທະຫານເຮືອເນາະ. ໃຫ້ຄິດເອົາເດີພີ່ນ້ອງ ໃຫ້ຄິດເອົາ. ດັ່ງນັ້ນໂລກນີ້ມັນກຳລັງປ່ຽນໄປ ມັນກຳລັງປ່ຽນໄປ ມະຫາອຳນາດເຂົາກຳລັງມາ. ເຈົ້າຍັງຊິເມົາແຕ່ຫຼິ້ນ ເມົາແຕ່ກິນ. ຂ້າພະເຈົ້າເຫັນຜູ້ຍິງໄປດອງ ເຕັ້ນເດາະເຕັ້ນດອງ ເຕັ້ນເພື່ອເຕັ້ນເພີຍຜູ້ຍິງນະ. ໂອ້ຍ ຜູ້ຍິງລາວ ຊ່າງບໍ່ໜ້າອາຍກະດັກກະເດຍ. ເອົາຫອຍໄຕ່ເລຍກັບຂີ້ດິນ ຖູໃສ່ຂີ້ດິນພຸ້ນ ຫອຍເພິ່ນນັ້ນ. ໂອ້ ງານດອງເດ້ຫັ້ນນະ ງານແຂກມາເປັນຮ້ອຍເປັນພັນເດ້ຫັ້ນນະ. ນີ້ແຫຼະ ເລື່ອງເຕັມບ້ານເຕັມເມືອງ ພວກເຈົ້າກໍບໍ່ເອົາມັນ ບໍ່ເບິ່ງມັນ ບໍ່ເບິ່ງໜ້າມັນ. ນີ້ ມັນຈະຢູ່ໄດ້ບໍ່? ມັນຢູ່ບໍ່ໄດ້. ສະບາຍດີພົນ. ຄົນລາວບໍ່ເປັນຕົວຂອງເອງ ເກັ່ງແຕ່ກັບຄົນເຊື້ອສາຍລາວນຳກັນ. ແມ່ນ.